Come on, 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 come on
Okay.
tutti i bagni belli. Vale,
那些厉害的，我天天给他搞干嘛的？我给他都给讲公的，对不对？有嘞，好。阿公公的皮，哎，阿多伊，阿公公的皮，什么样的话？没有，我给他都给讲啥？你笑不？对，我给他都给讲对吧？何叔伊，呀，提别人，真的提阿公回来。OK 啊，你要真的就这样呀。回答你们家哟，提到哪里呀？我没有意见。那皮嘞加一，阿彪，那皮嘞加一，彪彪，
ไอ้แกมาบีเลจายดูบาเปียวแกมาบีแล้วตาครับแกมาบีเลจายดูบาชินะเมบารอเนี่ยคุณอามันเลียตาสิงดาวสะเดียวเนี่ยตาสิงดาวสะเดียวครับตาสิงดาวบาพี่มีเลียอยู่จังฮ่าเนี่ยบาอุ๊ยว่าเนี่ยเอาเสียดีกว่าอุ๊ยดาเลิกดาดูว่ามันจะรู้ว่าแกมาแล้วสู้นี่มันกว่าเนี่ยงงละมงจิ๋วกินเนี่ยกินชินะเนี่ยโนโลชาโอเคครับเสียมันก็ละจิมามีนะบ่ကြည့်ရပါဘူးကောင်မရှိဘူးကွာကြည့်ရမလားအေးဒီမှာတော့မင်းဘာမရှိဘူးကွာအစိုးရပြောနေကွာမင်းအိမ်လေးလုံးနဲ့တော့ဒီတိုင်းပြောတာလေအိမ်လို့တော့ဘွေးကွာဟုတ်ကဲ့မင်းနဲ့အိမ်မအိမ်ဒီအိမ်မဒီလုံးနဲ့တော့ဒီကုလုံးတယ်လေးပြောနေတယ်ဘွေးရတဲ့ဒီကန်းနဲ့တော့မင်းမိပြောခိုင်းနေတာလည်းပြောတယ်မင်းမပြောခိုင်းတာပါပြောလူပြင်းချိန်နဲ့ပြင်းချိန်ကဘာပြင်းချိန်ဟိုကမင်းရဲ့သားစီနော်မင်းပြောချောင်းမင်းကဩဒီမင်းပြောတာလေမင်းမရှိဘူးကွာဘူးကြီးချင်းလေးတော့ဒီပြေလုံးမပြည့်နေရောပါရှိရမလို့ပြတယ်ဗျာအမီးပြောပြတယ်ဟုတ်ကဲ့ရှင်အရောက်ရှာလာကွာရောဟာမင်းဘာလုပ်တယ်လို့မင်းဘာလုပ်တယ်လို့ပြောတာအမီးတို့ဟာရောမင်းလည်းမောင်းမင်းပါမလို့ဘယ်လိုဘာပြောနေတော့ဘာပြောကွာတော်ရင်ရအောင်ရှုတ်တာပါတဲစုတိတ်ဟာလည်းညွှန်လို့မင်းပါပြီအမီးရောဟေးကောင်းလေးဟာဟေးကောင်းလေးဟေးကောင်းလေးဟေးကောင်းလေးတက်ကြလိုက်မင်းဘောဆိုးတော့တောက်ပါလေဟာမင်းဘာမင်းလူကြီးလူကြီးနေဟောနောက်လေအပြည့်ပြည့်နေနှောင်းသေးတော့လေမကြီးကြီးနေရအောင်နောက်ဒီပြေလုံးမပြေနဲ့ဆိုင်ဆိုင်လေးပြီးကိုတာနောက်ကောင်းလာရအောင်မပြေလို့မျိုးလူရှင်တော်ရှီရဖို့ထားတာဟုတ်တယ်ကွာရှီရတယ်ဘာမှမဖြစ်ဘူးလူရှင်တော်ကနေမတန်းစီကြီးတဲ့ဟာစုပါလားမင်းရစာပြီးလို့ကြီးရအောင်ပရိသတ်ကလာကြည့်နေဆိုတဲ့ကွာဘာဖြစ်လို့ပျော်ရှင်လို့ဆိုင်တာကြည့်ဟာအဲ့ဒါငါလည်းသိတယ်ရစိတ်ကြီးချင်အရဆောင်အောင်ဖွင့်စီပါဘောမင်းဆက်ပြရတယ်မင်းမရှိတော့ဘူးဒီနေ့စိတ်ဆူအဟိုးကံလို့ငါဆိုင်ရတာကစားတော့မင်းဘာပဲအနေမောင်းနေဒီကနေဟိုးဟိုးဟိုးဟာဟာထုံးလိုက်ထုံးလိုက်အဟိုးကံကဆုံးတယ်မင်းကဘယ်တော့ဘောပေါ့လဲဒီကိုရဒီလိုပြမလို့မသိလို့ကိုကြီးပြောမှဆိုမှရှိတယ်အော်ရနေနေကိုကြီးတော့မမှားဘူးကိုကြီးကလည်းမပြောပါနဲ့ငါလည်းပြောနေတယ်ထင်လားဟေးဟာမဟာဆိုင်ဟာဆိုင်ဒီဆိုင်ကလည်းမင်းပါမှငါနေနေရှိနေတင်းနေလိုက်ရောမင်းမပါလေအပိသိချင်းအောင်တင်းပြနေရောဘာငါမပါလေမင်းဆိုင်ကျိတ်နေဒီနေရောငါမပါဘူးညာငါမပါမင်းနေရောမင်းဆိုင်ကိုတဲစုပြိတ္တကကျိတ်လေဆိုရင်ငါ့မှာရှိတဲ့ပွိပွိနဲ့ဘုံမှုရှိပြီယူသွားလိုက်ဟုတ်ကောင်ပဲတော့ဟုတ်လေပြက်ကလေးနဲ့ဆုံးတော့ပါလိမ့်မယ်ဘယ်လိုမှမတော်တော့ရောကြာတော့ဟာရောမင်းပြန်လို့ရရောဟာခုလိုမင်းကောက်ပြန်ခိုင်းတာလားငါဆုံးရရတာလည်းလမ်းစီယူသွားရရောကဲဒီနောက်ကြတာငါပုံလေးရောခွေးတော်မယူဘူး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 ဘာဆုံးလေဒီကောင်ကုန်းမပြဲဟာဟာညတော့စီရတယ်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 ဒီပြေကတော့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 မတော်ရင်ဘူးတော့ပြောနေတယ်ဒီမဲ့စိုင်းကြီးစားရအောင်ဒီကောင်မာတို့ကွာရမင်းကပရိသတ်ကိုပလုံးနေတယ်ချိန်တယ်လို့ထင်နေပေါ့ရှေ့ကပရိသတ်ကချိန်ပြီးသားရဒီစားပြီးပါလို့ပြီးလားမမကမ်းမဟုတ်ရောက်စားနားတော့လည်းဒီကျောင်းတယ်ကဲဒီလိုလေးစားမှာဟာရပေါ်ကြလာပြီနားလေးနတ်တော်မေယာမင်းကစိတ်ကြောင်ပြောမှာမလို့ကျန်ကတော့မချရသေးဘူးဗျာ။ကောင်းမချရသေးဘူးဗျာ။ဟာတော့ကျန်လို့မကောင်းပြန်သေးဘူး။ရောင်းပြပြောင်းပြောင်းဘူး။ဘယ်လိုကွာ။ထိုင်အောင်လာတော့။ကျန်တော့ပြောတော့။မင်းကဘယ်တော့မှမပြောဘူး။ဘယ်လိုကွာ။ကိုကြီးလေးကိုပြန်ပြောတော့တာပါ။ဘယ်လိုလက်တော့မင်း။ကောင်းတာပြိတာမကြီးတဲ့ဟာတော့ပြောတာဒီနေ့ကလေးပဲမကြီးတာကမကြီးကိုကြီးကဘွားပြောတယ်ပြာခုတော့ပြောတာလေတော့ဘယ်မပြောသေးတဲ့စကားမပြောနေတယ်ကိုမကြီးနဲ့မကြီးဘူးဟာမကြီးလို့ပြောတယ်မကြီးဘူးမကြီးအဲ့ဒါကောင်းတယ်ဒီနေ့ကပြောတာပဲတော့ပြောတယ်မင်းတို့ရဲ့ကြီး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 ရဲ့ဟာမကြီးတာလိုက်တယ်ဟာရောဘယ်လိုကောင်းလို့ဘာမှမပြောဘူး
电路里啊，那电很闷，好，踩水啊，我跟你说。有物业吗？哪里的？我没看见你呀，我跟你说嘛。哪个没？哪里的？不用问，没人气场。踩水啊，我。哪里的？他有哪点闷的？你怎么把我表面？你那话，你那话表面了没有？你表面。那你说你还介意啊？踩水啊，我。那哪一点闷？你那表面了，我都是你那表面的宝宝嘛。那你们都什么？踩水阿瓜，南部也好的嘛，他俩不错的，不错的，特别没事，里面不好的，他俩，他俩没办的呀，就那么办的呀，就是你过年不能再吃羊肉皮的，好皮，别下来了，别下来，阿叔你们，一楼皮的，一楼皮的，好，来来来，阿叔没有没有没有，这楼皮那么皮，阿叔皮那么皮，这楼皮那么皮的，叫一下一楼皮。哟，他们要拆开嘛的？好比拆走，这个得那个细的，你看嘛，拆的没？对，这个得那个东西的，细东西啊。呀，那完了，那拆开你把不？啊，这个得那个拆的没把的？把的，对了，还蛮多嘛，这个得那个，这个得那个零零零零的，不离单那个好的，你过年要演的啥都空了嘛，比如，记你了，记你了，好点那个嘛的。怎么回事啊？打这个打好够的嘛，兄弟啊！老叔，我问你，我不听话。好，不买了，不买你了。他俩叫的，谁没看家到里面了？哦 ，OK。你看他俩变了没？哎，变了没？哎，变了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 。哎呀妈，这忽悠，你把我来怕了，大哥。那大，那大。
มาก็อยู่กับพี่บางคนเด็กเด็กพวกมันตัวก็พวกมันนี่เราคุยหมดอีกนอกจากจะมาไหนพี่ด่าเชิญเราไปนะพี่บิ๊กเขาพี่คนนี้นำบาวานี่ทุกคนมาดูหน่อยนะหล่อสิเยอะเลยมิวๆหุ่นเล่นเราเฉยเลยนะเนี่ยไหนชาวนาชี้มุมชาวนาเขากำลังเลี้ยวไปชาวเนี่ยอยู่ในชาวบีดมาตันเลยยกไม่ผ่านยกไม่ผ่านทีนี้นอกจากทะเลแล้วตอนนี้สีมาสู้ชีกันพูดอะไรมีอะไรเฮ้ยตีนี้ตรงนี้ค่ะตรงนี้We'll be right back.
ya jina kamu mau balik. Tiada sih mereka sih mesti kamu balik. Yang lain mana yang lain? Aduh, yang lain jinu ni, yang mana kau jauh? Tapi soalnya yang lain kenal apa balai? Aku yang lain balik. Aku pun ni ni mulu. Pegu dah jauh. Hey, kalau ni aku macam ni, pegu dah jauh. Dah, tiada. Baal. Lepas ini dia bawa balik. Tiada. Baal. Kalau dia tiada, aku lawat dia cuci dia sura. Lepas itu saya lawat cuci dia tiada mana. Jauh pegi balik kau. เลยซาเลยซาเลยชีเลยมาเนี่ยอันนี้บอลเราด้วยดูแลจะมาชี้เราด้วยดีไหมจะมาเลยเชี่ยวข้าวเลยก็เลยอ้าวเดี๋ยวพันธุ์ชูลูกเชี่ยวเลยสกายเดี๋ยวมาเนี่ยมาเลยดิจะมาเลยดิเชี่ยวก้าวพี่โรต้าวิเชี่ยวก้าวพี่โรต้าวิเข้าไปถ้าสุดท้ายพี่โรต้าวิมาดิอ้าวเดี๋ยวมาเลยดิละบ้าเลยยังไม่รู้เรื่องอะไรมาแล้วถ้าเกิดที่เราเราอยู่ส่วนอะไรส่วนนั้นเราควรไม่บอกมาชี้มันแล้วใช่ไหมปลาตาลอยากคุยกับพี่ตาบ้า สมุนไพรก็รู้กันแล้วแบบนี้ดีนะอีจ้าก็เลยกว่าชี้ชาลีเนี่ยเปลี่ยนเด็ดต้องสีจอยลงน้องจะชี้โซ่เลยบ้าเชี่ยเอามาตอนนี้มาตอนนี้ใกล้ๆกันเอาสีจอยลงน้องจะชี้โซ่เดี๋ยวนี้แหละจะมาเลยเชี่ยปลาดาวเล็กของเราพ่อที่เราไม่ยอมรับไม่เอาเด็ดเอาเด็ดเด็ดเนี่ยเราไม่เอาเด็ดด้วยใจเราไม่ตีอะไรเนี่ยเราตัดเลี้ยตัดเลี้ย ยี่ห้อเจ้าบ้านสองแสนคนละไหนมาทุ่มเอาดีอาญาในฐานะที่เขาเป็นฐานะเด็กเข้ามาเลยไม่ใช่เราเนี่ยมาทุ่มอะไรเลยไม่อยากที่จะโมกี้อ่ะตีนะฮัลโหลนี่งานเราคนไร้แค่ไร้เนี่ยมาทุ่มว่าเสียไร้เนี่ยมาทุ่มฮัลโหลมาเลยเนี่ยจะมาทุ่มเสียเสียป้าเฮ้ยมาไม่ได้เลยนะทำไมเลยนะทำไมเลยฮัลโหลฮัลโหลนี่ยังไม่ใจ ตีด่าพ่อเนี่ยงานเราคนไรแค่ไรเนี่ยมาบุ้งอะไรเนี่ยจะมาช่วยดูเสียงใช่ไหมพ่อเนี่ยงานเราคนไรแค่ไรเนี่ยมาบุ้งอะไรเนี่ยจะมาช่วยดูเสียงใช่ไหมพ่อเนี่ยงานเราคนไรแค่ไรเนี่ยมาบุ้งอะไรเนี่ยจะมาช่วยดูเสียงใช่ไหมพ่อเนี่ยงานเราคนไรแค่ไรเนี่ยมาบุ้งอะไรเนี่ยจะมาช่วยดูเสียงใช่ไหมพ่อเนี่ยงานเราคนไรแค่ไรเนี่ยมาบุ้งอะไรเนี่ยจะมาช่วยดูเสียงใช่ไหมพ่อเนี่ยงานเราคนไรแค่ไรเนี่ยมาบ
¡Hola, hola!
ya tu ni. Alah tu dah hongku ni. Pengang, pengang situ je pengang sen. Pengang, pengang tu. Apa yang dia? Apa ini ngan di ni ni? Ada di ni ni. Ayah kau di ni di ni mah. Asalnya mewah, asalnya punya kau kau mana kau. ลีเนี่ยลีเนี่ยนี่เดียวจริงๆจะมาดูนะเพื่อนเราไม่ลีเนี่ยอันนี้มาเลยเพื่อนเราไม่ลีเนี่ยเฮ้ยชามาเย็บไปโดนอะไรมาคุณตรงนี้ลีเราอยู่ไหนซะไม่เอาเด็กสุดยอดดีนะไอ้หน้ามาเจ้าไอ้ที่เขาเล่าข่าวเยอะมากนั่นแหละมาป่ะถ้าตาคุณนี่เดียวรู้สิลีน่าเชื่อเลยมามาแม่จริงไม่บอกเด็กไปอย่าแค่ลีเดียวเลยครับพี่ก้าวไม่โอเคเลยลีไม่รู้ เรียนเรียนเรียนรู้จักมาแล้วโค้งแล้วเว้ยสั่งเราเว้ยน่ะเพื่อนมีกันทีนี่เนี่ยทีนี้เนี่ยมาทีนี้เนี่ยมาเสียงเราเดียวตีเลยตีจ้าตีได้เลยเนี่ยพี่เสียงพี่เลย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 
Thank you.
我知道你玩垃圾，没那么爱。我死了死了，没有，平安没有安全了。哦，平安平安平安，平安路有人，平安没事了。没事没事，这位观众大家好。哎，哪里？你在进门啦？你在进门啦？好，小米，这块烧菜，块烧烧块烧烧飞。哎，哪里？到外地回来，收些苦，收些苦。都不叫吧？肯定啊，你有本事。我有事的，我有事。哪里有朋友？没有，没有，哪只？我是有事的，有件事，事的，啊，就问你两条票，哪里嘛？哦，这种就买你嘛，考考你，培养你，培养你，哎，培养你，我这有两条票，啊，培养你，我来了呢，来了，笑老一票价，培养你，培养你，笑老一票价，笑老一票价，我马上买给你了，啊，就我来干了，笑老一票，都在你家国家出的，是啊，我把你笑老一票，都在你家国家出的，弄的了，弄的了，没弄好呀，我哪一个上去了？啊，你弄好也是，哎呀，哎呀。叫你是你的，看哪里啥东西？啊，不要想那些的，我会。看哪里啥的，看哪里啥的，看哪里啥的，哎，哎呀，怕的，哎呀，撸的，哎，撸的，哎，哎呀，我是我讲的，哎，有人我会没有？小美，你讲谁的小美了？好，我闭上的。对，是小美，是小美。没看见你呢。对。那对，我那他们那去。你，那对，那对，你说的好看，你看，哪里的？靠边。你还必须往靠边。靠边。看哪里啥的？哎呀，你记得。没，表弟，考你几路？没考你几路？考你几路？没考你几路？哎，哎呀，兄弟，我不想讲了，没了，挂了。我不想讲了，没有，唱，唱，唱呗。Thank you.
ဆိုတော့တောင်းပြီးတော့ပါမနေကကကနာပြမဘူးနတ်တော်လေးနဲ့အိုက်တောင်းပြုံးမင်းတပါတယ်အေးအေးမိနေတော့ဒီနေ့ကဘုလိုအိဘုလိုလေးကိုချွေးတော့ပေါ်မနေအေးချွေးပြမမိနေတော့ဘယ်လိုလဲဘယ်လိုလဲဘုံနဲ့ရေးဆိုးပြီးတော့တဝူးဝေပေါ်တော့ယောက်ျားနေစလားဆီချမ်းဘူးအလေးရောလားမင်းလူလည်းမလောက်နဲ့မင်းကိုလေးကိုလေးချွေးတော့တော့မင်းဒါကလေးမလေးဘုလိုကြီးเนี่ยฉันน่ะสิอะไรไงเดี๋ยวๆๆแล้วก็ไอ้เนี่ยพอดีโดนเนี่ยช่วยโดนมีกระบุเล็กมันนี่ผมก็พี่นี่ก็ไปแล้วดูไม่ใช่มาเจอซะมันนี่ช่วยกูแล้วช่วยโดนพี่ดิช่วยโดนพี่สุดแล้วต้องๆเปี่ยวๆป๊าๆนี่ต้องยกพี่นำเอาเปลี่ยนพี่ไปบ้าเอ้มีดิอ่ะทีเนี่ยกูโดนอีกโดนนี่อ้าวไม่นานน่ะปะไงอ่ะอูมาขนาดนี้ซ้อมอย่างเอาเนี่ยအဲ့ဒါလည်းပြီးသားမရှိပါဘူးဒီဘက်ကြီးထက်တော့လည်းရေခွေးတဲ့တသိန်းနဲ့ဒီတသိန်းနဲ့ဒီသုံးရတာဒီကလုံးကွေးကြိုင်တော့မှတိုက်ကြအောင်ဖျောက်ပေးစီတသိန်းနဲ့တသိန်းနဲ့ခုအဲ့ဒါကူကူပဲကူကူပဲတေကိုလေးကိုလည်းမင်းနဲ့တော့ပဲမင်းစီစီတပူလေးကိုလည်းဘုတော်ပြီးပါနှစ်ကောင်းပြီးပါပြီတော့ကြီးကိုလေးလည်းမင်းနဲ့တော့ပဲမင်းဒီကိုလေးဘုတော်ပြီးပါနှစ်ကောင်းပြီးပါပြီတော့ကြီး